ମାମା ବୋଲି ଆସୁରେ ଦୌଡ଼ି, କୁଲେ ଯେନ୍ ହେସୁ ଯୁଗଡ଼ି। ହେଟା ତ ସେ ଗରଭାରୀ। ରେ ମୂଢ଼ ମନ ଦେଲୁ କେ ତୁଇ ଫାଶୀରେ। ହେଟା ତ ସେ ଗରଭାରୀ। ରେ ମୂଢ଼ ମନ ଦେଲୁ କେ ତୁଇ ଫାଶୀରେ। ବାଲି ଗୁଡ଼ି ମାଟି କିଛି ନାଇଁ ବାରି, ବାଲି ଗୁଡ଼ି ମାଟି କିଛି ନାଇଁ ବାରି, କାନି ପତେ ଦିଏ ଝାରି। ହେଟା ତ ସେ ଗରଧାରୀ। ରେ ମୂଢ଼ ମନ ଦେଲୁ କେ ତୁଇ ଫାଶୀରେ। ତ ସେଇ ମା ପତ ଏତେ ମିଠା ଲାଗ୍ସି, ମାର୍ କୁଲେ ଶୁଇଥିବୁ ବଲେ ରେ ବାବୁ, ଏହି ସରଗ ସଂସାର ସବୁ ଦିଶୁଥିସି। ତ ସେହି ମାକେ ଆଜି ତମେ ଭୁଲି ଯାଉଛ। ଗୁଟେ ପୁଅକେ ଯଦି ବିହା କରିଦେଲେ ମା କିଏ ଯେ ନାଇଁ ଚିହ୍ନି ପାରବା, ହେଲେ ତାର ମାଏଝିର କଥା ଭଲସେ ଜାନି ପାରୁଛେ। ତ ବାବୁ ହୋ, ଆରେ ମାମା ବୋଲି ଆସୁରେ ଦୌଡ଼ି, ମାମା ବୋଲି ଆସୁରେ ଦୌଡ଼ି, କୁଲେ ଯେନ୍ ହେସୁ ଯୁଗଡ଼ି। ହେଟା ତ ସେ ଗରଭାରୀ। ବାଲି ଗୁଡ଼ି ମାଟି କିଛି ନାଇଁ ବାରି, ବାଲି ଗୁଡ଼ି ମାଟି କିଛି ନାଇଁ ବାରି, କାନି ପତେ ଦିଏ ଝାରି। ହେଟା ତ ସେ ଗରଭାରୀ। ଦେଲୁ କେ ତୁଇ ଫାଶୀରେ। ହେଟା ତ ସେ ଗରଭାରୀ। ଦେଲୁ କେ ତୁଇ ଫାଶୀ। ତ ବାବୁ, ଯେତେବେଲେ ତମେ ରୁଷି ଯାଉଥିଲ, ତମକେ କାଏଁ ବୋଲି ମନଉଥିଲେ ତମର ମା ଜାଣିଛ? ଆରେ ଜହ୍ନ ମାମୁ ସରଗ ମୋର୍ ଶଶୀ, ମୋର୍ ଧନ ଯାଇଛେ ରୁଷି। ତତେ ଦେଖି ଦେଖି ହେଇରେ ଗହକି ହେଉଥିସି କେତେ ଖୁସି। ଜହ୍ନ ମାମୁ ସରଗ ମୋର୍ ଶଶୀ, ମୋର୍ ଧନ ଯାଇଛେ ରୁଷି। ତତେ ଦେଖି ଦେଖି ହେଇରେ ଗହକି ହେଉଥିସି କେତେ ଖୁସି। ବାଲି ଗୁଡ଼ି ମାଟି କିଛି ନାଇଁ ଜାନି, ବାଲି ଗୁଡ଼ି ମାଟି କିଛି ନାଇଁ ଜାନି, କାନି ପନ୍ତେ ଦିଏ ଝାରି। ବାଲି ଗୁଡ଼ି ମାଟି କିଛି ନାଇଁ ଜାନି, କାନି ପନ୍ତେ ଦିଏ ଝାରି। ହେଟା ତ ସେ ଗରଧାରୀ। ହେଟା ତ ସେ ଗରଭାରୀ। ଦେଲୁ କେ ତୁଇ ଫାଶୀରେ। ହେଟା ତ ସେ ଗରଧାରୀ। ସଖା, ଯଦି ତମେ ନାଇଁ ଖାଉଥିଲେ ତମର ମା କାଁ ବୋଲିକରି ଖଉଥିଲେ ଜାଣିଛ? ତ ବାବୁରେ, ଇଟା ବାପା ନାଇଁ କରିପାରେ। ସାତ ଜନ୍ମ ନେଲେ ରେ ବାବୁରେ, ମା ଏକା କରିପାରସି ଇ କଥାଟା। ତ ବାବୁରେ, କାଏଁ ବୋଲି ଖଉଛନ୍ ଜାଣିଛ? ଗିନା ଗୁଟକେ ଭାତ ଟିକେ ବହରେଇଛନ୍, ତୁନ୍ ଟିକେ ଟିକେ ଛିଟକି ଛିଟକି କରି ଖଉଛନ୍, କାଏଁ ବୋଲି କରି? ତ ବାବୁରେ, ଆରେ ଖା ବାପ ଧନ, ମୋର୍ ବିଶିକେଶ ନ, ଖା ମୋର୍ ହୁଦ ଚନ୍ଦନ। ଆରେ ଖା ବାପ ଧନ, ମୋର୍ ବିଶିକେଶ ନ, ଖା ମୋର୍ ହୁଦ ଚନ୍ଦନ। ତୁଇ ସିନା ବାପ ମୋର୍ ଜୀବ ଜୀବନ, ତୁହି ପାପ ତୁହି ପୁଣ୍ୟ। ଆରେ ଖା ବାପ ଧନ, ମୋର୍ ବିଶିକେଶ ନ, ଖା ମୋର୍ ହୁଦ ଚନ୍ଦନ। ତୁଇ ସିନା ବାପ ମୋର୍ ଜୀବ ଜୀବନ, ତୁଇ ପାପ ତୁହି ପୁଣ୍ୟ। ବାଲିଗୁଡ଼ି ମାଟି କିଛି ନାଇଁ ବାରି, ବାଲିଗୁଡ଼ି ମାଟି କିଛି ନାଇଁ ବାରି, କାନି ପନ୍ତେ ଦିଏ ଝାଡ଼ି। ହେଟା ତ ସେ ଗରଧାରୀ। ରେ ବୁଢ଼ ମନ, ଦେଲୁ କେ ତୁଇ ପାସିରି। ତ ସଖା, ତ ସେହି ମା ଜନ୍ମଜାତ କରି କରି ତମକେ ରେ ବାବୁ, 10 ମାସ ଗର୍ଭେ ଧରି କରି ଜନ୍ମଜାତ କରି କରି। ତ ବାବୁରେ, କଚା ଆଡ଼େ ଶୋଇକରି ଶୁଖା ଆଡ଼େ ଶୋଇଛ, ହେଲେ ସେହି ମାର କଥା ଦୁଃଖ କେବେ ବୁଝିଛ? ତମର ସେହି ମା କାଣା ଚାହୁଁଛେ ତମେ କେବେ ବୁଝିଛ? ତ କାଏଁ ହେଲା ଯେ ନାଇଁ ବୁଝବାର୍ ରେ ବାବୁ? ଆଚ୍ଛା। ତ ମା ବାପକେ କିଏ ପଚରେ? ତ ବାବୁରେ, ମାଝିର ଶାଶକେ କାଁ ବୋଲୁଛ? ମା ବାପା ବୋଲୁଛ। ଆର୍ ତୁମର ମା ବାପାକେ କାଁ ବୋଲୁଛ? ଧନ୍ୟବାଦ। ତୁମର ଏନ୍ତା ପୁଅ ଗୁଟେ ଗୁଟେ ପାଇବାର କଥା। ତ ବାବୁରେ, ହାଁ? ତମର ଏନ୍ତା ପୁଅ ଗୁଟେ ଗୁଟେ ପାଇଲେ, ଏହି ମୋର ବବା ଯେତେ ଗୁରୁଜନ ଅଛନ୍, ମୋର ମା ମାଉସୀ ଅଛନ୍, ସମସ୍ତେ ଖୁସି ହେତେ ଗା ବୁଆ। ହାଁ? ନାଇଁ, ବଢ଼ିଆ ବୁଝଉଛୁ। ହେଲେ ଗୁଟେ କଥା ରେ ବାବୁ, ଆଜି ତମେ ସିନା ବୁଝି ନାଇଁ ପାରୁଛ, କି ଜାନି ନାଇଁ ପାରୁଛ, ତମର ମା ବାପାର ସେବା କରି ନାଇଁ ପାରୁଛ, କି ତମର ମା ବାପା କାଣା ଚାହୁଁଛନ୍ ତମର କଥାରେ, ତମେ କିଛି ବୁଝି ନାଇଁ ପାରୁଛ। ସେ ସମୟ ଏକା ନାଇଁ ଦେବା। ତ ବାବୁରେ, ହେଲେ ଜଣେ ବୁଝିଥିଲା, କିଏ ଜାଣିଛ? ତ ବାବୁରେ, ତ୍ରେତୟା ଯୁଗରେ ସେଇ ଶ୍ରବଣ କୁମାର ବୁଝିଥିଲା। ଏଇଟା ତ୍ରେତୟା ଯୁଗର କଥା ରେ ବାବୁ। ସେଇ ସମୟରେ ସେଇ ଶ୍ରବଣ କୁମାର ତାର ମା ବାପାର କଥା ବୁଝିଥିଲା। ତାର ମା ବାପାକେ ଯାଇକରି କହିଥିଲା, କାଁ ବୋଲି କହିଥିଲା ଜାଣିଛ? ତ ବାବୁରେ, ମା ବାପା, ମୁଇଁ ତୁମର କାଏଁ ସେବା କଲେ, କାଏଁ କାର୍ଯ୍ୟ କଲେ ତମେ ମୋର ସେବାରେ ଖୁସି ହେବ? ଯେହେତୁ ତମେ ମତେ 10 ମାସ ଗର୍ଭରେ ଧରିଛ, ଜନ୍ମଜାତ କରିଛ, ତ ବାବୁରେ, ନାଇଁ ଖାଇକରି ଖୁଆଇଛ, ତମେ ମୋର କାଣା ନାଇଁ କରିଛ। ମୁଇଁ ତ ବଞ୍ଚିଥିବା ଯାଏ ତମର ଋଣ କେବେ ସୁଝି ନାଇଁ ପାରେ। ହେଲେ ଗୁଟେ କଥା ଚାହୁଁଛେଁ, ମୁଇଁ ତୁମର କାଏଁ କାର୍ଯ୍ୟ କଲେ ତମେ ମୋର କାର୍ଯ୍ୟରେ ଖୁସି ହେବ? ତ ତାର ମା ବାପା କହିଛନ୍। କାଁ ବୋଇଲେ? ତାର ମା ବାପା ଅନ୍ଧ ଅନ୍ଧୁଣୀ ଥିଲେ। ଅନ୍ଧ ଅନ୍ଧୁଣୀ? ହଁ ରେ ବାବୁ। ତ ସେହି ସମୟରେ କାଁ ବୋଲିଛନ୍? କାଁ ବୋଲଛନ୍? ପୁଅରେ, ଯଦି ଆମର ଯଦି ଖୁସି ଚାହୁଁଛୁ, ଆମର କଥାରେ ଯଦି ମାନବୁ ବେଲେ, କହେମୁ। ଠିକ ଅଛି। ଆଚ୍ଛା, ଆଚ୍ଛା। ତ କାଁ ବୋଲି କହୁଛନ୍? କାଁ ବୋଲଛନ୍? ମତେ, ଆମକେ ଚାରି ଧାମ ଟିକେ ବୁଲେଇ ପାରବୁ? ଚାରି ଧାମ ଟିକେ ବୁଲେଇ ପାରବୁ କେଁ ବୋଲିଛନ୍। ଚାରି ଧାମ? ହଁ, ସେ ଅନ୍ଧ ଅନ୍ଧୁଣୀ କହିଛନ୍ ଶ୍ରବଣ କୁମାରକେ, ସେ ଚାରି ଧାମ ଟିକେ ବୁଲେଇ ପାରବୁ କାଁ ବୋଲିଛନ୍। ଏ, ସେ ଶ୍ରବଣ କୁମାର କାଁ ବୋଇଲେ? ଠିକ ଅଛେ, ତୁମେ ସେହି କାର୍ଯ୍ୟରେ ଯଦି ଖୁସି ଅଛ, ମୁଇଁ ସେ ଚାରି ଧାମ ବୁଲାମି। ହେଲେ କେନ୍ତା କରି ବୁଲେଇଛନ୍ ରେ ବାପ? କେନ୍ତା କରି? ଡଲା ଭାରଟେ ଖୋଜିଛନ୍। ଡଲା ଭାର ବୋଲେ ଜାନସନ୍? ଡଲା ଭାର ବୋଲେ ସେ ମାଟ ବୁହା। ମାଟ ବୁହାଟା। ତ ବାବୁରେ, ସେ ମାଟ ବୁହା ଭାରଟେ ଆନିଛନ୍, ଆଗାରେ ତମର ବାପାକେ ଲେଦିଛନ୍, ପଛାଡ଼େ ତାକର ମାକେ ଲେଦିଛନ୍, ଆର୍ ତୀର୍ଥ ଯାତ୍ରା ଗମନ କରିଛନ୍। ତ ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ଇଟା ତ୍ରେତୟା ଯୁଗର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ତ୍ରେତୟା ଯୁଗରେ ସେଇ ଦଶରଥ ଯୁବା କାଳରେ କାଣା କରିଥିଲେ? କାଣା କଲେ? ମୃଗୟା ଯାଇଥିଲେ। ଆଚ୍ଛା, ଆଚ୍ଛା। ତ ଯେତେବେଲେ ମୃଗୟା ଯାଇଥିଲେ, ସେଇ ସମୟରେ କାଣା ହେଇଛେ? ଏଇ ଶ୍ରବଣର ତାକର ଅନ୍ଧା ଅନ୍ଧୁଣୀ ମା ବାପାକେ ଶୋଷ ଲାଗି ଯାଇଛେ। ତ ଶ୍ରବଣ ପାଣି ଆନି ଯାଇଛନ୍। ହଁ, ଜଙ୍ଗଲ ଭିତରେ ରେ ବାବୁ। ଯାଉନ୍ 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 ଜଙ୍ଗଲ ଭିତରେ ଶୋଷ ଲାଗଲା। ହଁ ବାବୁରେ, ସେଇ ସମୟରେ ଯେତେବେଲେ ପାଣି ଆନି ଯାଇଛନ୍, କେନକେ ଯାଇଛନ୍? କେନକେ? କେନ୍ ଜୋରକେ ଯାଇଥିବେ ବାବୁ। ତ ସେଇ ସମୟରେ କାଣା ହେଇଛେ? ଆଚ୍ଛା, ଆଚ୍ଛା। ତ ଶ୍ରବଣ କର୍ଣ୍ଣ ମନ୍ତ୍ର ଶୁଣିଛନ୍। ଆଚ୍ଛା, ଆଚ୍ଛା। ତ କାଣା ହେଇଛେ? କେନ୍ତା ହେଲା? ଦଶରଥ କର୍ଣ୍ଣ ମନ୍ତ୍ର ଶର ମାରି ଦେଇଛନ୍। ସେଇ ସମୟରେ ଦଶରଥ ମାରି ଦେଇଛନ୍ ଯେତେବେଲେ, ତ ଶ୍ରବଣକେ ବାଜି ଯାଇଛେ। ସେଇ ସମୟରେ ଶ୍ରବଣ କାଣା କରିଛନ୍? ଓହୋ, ମତେ କିଏ ଗୁଟେ ମାରିଦେଲା ରେ। ହେଁ? ମୁଇଁ ତ କାହାର ଅନିଷ୍ଟ ନି କରୁଥାଏ, ମୁଇଁ ତ ମୋର ପିତୃ ସେବା କରୁଥିଲି, ମୋର ମାତା ପିତାର ସେବା କରୁଥିଲି। ମତେ କିଏଟେ ମାରିଦେଲା, ମୁଇଁ କାହାର ପାପ କରିଥିଲି? ହେଁ? ଏଛେନ୍ ମୋର ଆର୍ କିଏ ଅଛେ? ମୋର ମା ବାପା ଅନ୍ଧ ଅନ୍ଧୁଣୀକେ ଶୋଷ ଲାଗୁଛେ, କିଏ ଯାଇକରି ପାନି ଦେବା? ମରତେ ଯିବ, ଯିବ, ଯିବ। ଯେତେବେଲେ ଦେଖି ଦେଇଛନ୍ ରେ ବାବୁ ଦଶରଥ, ସେଇ ସମୟରେ କାଣା କରିଛନ୍? ମତେ ମାଫ କରିଦିଅ ଶ୍ରବଣ, ମତେ ମାଫ କରିଦିଅ ଶ୍ରବଣ, ମୁଇଁ ଅଜାଣତେ ମାରି ଦେଇଛେଁ ତମକୁ, ମୁଇଁ ଜାଣି ନାଇଁ ପାରିଲି। ଠିକ ଅଛେ, ତମେ ତ ମତେ ମାରି ଦେଇଛ, ମୁଇଁ ଆର୍ କାଣା କରି ପାରମି? ନା ବଚିକରି ଅଛେ, ମୋର ଯିବ, ଯିବ, ମୁଇଁ ଆର୍ କିଛି କରି ନାଇଁ ପାରେ। ତମେ ଗୁଟେ କାର୍ଯ୍ୟ କର, ଏଇ ପାନି ଟିକେ ନେଇକରି ମୋର ଅନ୍ଧ ଅନ୍ଧୁଣୀ ମା ବାପାକେ ଦିଅ। ତ ଯେତେବେଲେ ପାନି ଧରିକି ଦଶରଥ ଯାଉଛନ୍, ସେ ସମୟରେ କାଣା ହେଇଛେ? ମା, ପାନି ପିଅ ବୋଲେ ଯେତେବେଲେ ଦଉଛନ୍, ତମେ କିଏ ବାପା? ତମେ କାଏଁ ହେଲା ଯେ ଆମର ସେବା କରବାକେ ଚାହୁଁଛ? ଆରେ, ଆମର ସେବା କରବାର ଲାଗି ଆମର ଶ୍ରବଣ ଅଛେ। ତମେ ତମର ପିତୃ ସେବା କର, ତମର ମାତା ପିତାର ସେବା କର, ସେନେ ତମର ପୁଣ୍ୟ ଅଛେ ବୋଲିକରି କହିଛନ୍ ଅନ୍ଧ ଅନ୍ଧୁଣୀ। ତ ସେଇ ବେଲେକେ ଅନ୍ଧ ଅନ୍ଧୁଣୀକେ କାଏଁ ବୋଲିଛନ୍? ତ ବାବୁରେ, ମା, ବାପା, ମୁଇଁ ତୁମର ଶ୍ରବଣକେ ମାରି ଦେଇଛେଁ, ଅଜାଣତେ ମାରି ଦେଇଛେଁ, ମତେ ମା କ୍ଷମା କରିଦିଅ, କ୍ଷମା କରିଦିଅ ମା। ସେଠାରେ ଶ୍ରବଣକେ କାଣା ବୋଲିଛନ୍? କାଁ ବୋଲଛନ୍? ଆଜି ମୋର ଶ୍ରବଣକେ ତୁମେ ମାରି ଦେଇଛ, କାଲେ ଆଜି ପୁତ୍ର ପୁତ୍ର ବୋଲି ଆମେ ତଡ଼ପିଛୁ ଯେନ୍ତା, ତମେ ହେନ୍ତା ପୁତ୍ର ପୁତ୍ର ବୋଲି ତଡ଼ପି ତଡ଼ପି କରି ମରବ। ଅଭିଶାପ ଦେଲେ। ଆର୍ କାଏଁ ବୋଲି କାନ୍ଦୁଛନ୍ ଶ୍ରବଣର ମା ବାପା? ଏ ବାପି କାନ୍ଦି ଜାନିଛେ। ଚେଷ୍ଟା କର। ତ ବାବୁରେ, ସେ କାଏଁ ବୋଲି ସେ ଶ୍ରବଣର ମା ବାପା କାନ୍ଦୁଛନ୍ ଜାନିଛ? ଏ ମୋର ଶ୍ରବଣ ଶ୍ରବଣ। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଶ୍ରବଣ। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଶ୍ରବଣ। ଟିକେ ବାବୁରେ, ଧୀର ସ୍ଥିରରେ ଯିମା ପାରାୟଣ ଟିକେ। ତବେ ବାବୁରେ, ଏହି ପାରାୟଣ ବି ହେଇ ପାରସି ହେଲେ ଯାହା ଯିବା ଯିବା। ତ ବାବୁରେ, ଏ ମୋର ଶ୍ରବଣ, ଶ୍ରବଣ, ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଶ୍ରବଣ। ଶ୍ରବଣ। ସତେ ଆମକେ ଛାଡ଼ି ଗଲୁ ରେ ପୁଅ। ଆମର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଅପିରି। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଅପିରି। ତୁଇ ଏକା ଆମର ଯତେ ସାଗେ ଭରସା, ତୋର ଆଶା ରହିଛୁ ରେ ମୋର ବିଶିକେଶନ। ଏ ମୋର ଶ୍ରବଣ ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଅପିରି। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରେ। ଶ୍ରବଣ, ଶ୍ରବଣ। ତ ବାବୁରେ, ଆର୍ କାଣା ହେଇଛେ ଜାଣିଛ? କାଏଁ ବୋଲୁଛନ୍ ସେ? କାଏଁ ବୋଲିକରି କାନ୍ଦୁଛନ୍ ଜାଣିଛ? ତ ସଖା ହୋ, ଆରେ ତୋର ଆଖି ଦେଖୁଛୁ ଗା ସଞ୍ଜ ସକାଲ। ଆରେ ତୁଇ ଖୁଆଲେ ଖାଉଛୁ ଗା ଆମେ ପଖାଲ। ଆରେ ତୋର ଆଖି ଦେଖୁଛୁ ଗା ସଞ୍ଜ ସକାଲ। ଆରେ ତୁଇ ଖୁଆଲେ ଖାଉଛୁ ଗା ଆମେ ପଖାଲ। ଆରେ ତୁଇ ଆମର ଆଶା ବାଡ଼ି ଗୁଟେ ବୋଲି ଧନ। ଆରେ ତୋର ଆଶା ବଚିଛୁ ଗା ମୋର ବିଶିକେଶନ। ଏ ମୋର ଆଖିର ପିତୁଲା। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଆଫିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ, ଆରେ ଫିରି ଆରେ, ଏ ସୁନା ଆରେ, ମୋର ଧନୁ ଆରେ, ଫିରି। ତ ବାବୁରେ, ସେନେ ଶ୍ରବଣ, ଶ୍ରବଣ ବୋଲିକରି ରେ ବାବୁ ତାକୁ ଦେହ ତ୍ୟାଗ କରିଛନ୍, ତାଙ୍କର ମୃତ୍ୟୁ ହେଇଯାଇଛନ୍। ସେଇ ଭାବରେ ଦଶରଥକେ ଶାପ୍ୟ ଦେଇଥିଲେ କାଁ ବୋଲିକରି। ତ ବାବୁରେ, ଆଜି ଆମେ ପୁତ୍ର, ପୁତ୍ର ବୋଲି ଯେନ୍ତା ମରିଛୁ, ହେନ୍ତା ତୁଇ ବିତ କାଲେ ପୁତ୍ର, ପୁତ୍ର ବୋଲି ମରବୁ। ମୋର୍ ପୁଅମାନକୁ ନାଇଁ ଦେଖିକରି ଯେନ୍ତା ମୁଇଁ ମରିଯାଏ, ତୁଇ ବି ହେନ୍ତା କରି ମରବୁ ବୋଲିକରି ଶାପ୍ୟ ଦେଲେ। ହଁ, ହେଲେ ଗୁଟେ କଥା ରେ ବାବୁ। କାଁ ବୋଲି? ଆଜିକାଲି ସମୟ ହେନ୍ତା କରି ପାରୁଛ ରେ ବାବୁ? ତ କାଣା ହେଇଛେ ଜାଣିଛ? କାଁ ହେଲା? ତ ଦିନେ କିଏ କରିଥିଲା? କିଏ? ତ ବାବୁରେ, ଏହି ହରି ନାମକେ ଧରିକରି ଦିନେ ତ ବାବୁରେ, କେଡ଼େ କେଡ଼େ ବିପଦରୁ ପାର ହେଇଥିଲେ ଜାଣିଛ? କିଏ ହେଇଥିଲା ଜାଣିଛ? ତ ରେ ବାବୁ, କାଣା ହେଇଛେ ଜାଣିଛ? ତ କହି ଦଉଛେଁ ଶୁଣ। ତ ବାବୁରେ, ଟିକେ ପାରାୟଣ ହିସାବେ ଯିମା। ତ ବାବୁରେ, ଇଟା ତ୍ରେତୟା ଯୁଗର କଥା। ହଁ ବାବୁ, ଯେତେବେଲେ ସୀତା ବିବାହ କଲେ, 14 ବର୍ଷ ପୁରିଗଲା ରାମକେ, ଯେତେବେଲେ ସ୍ୱୟଂବର ହେଇଥିଲା, ଯେତେବେଲେ ସୀତା ଏବଂ ଛାଡ଼ିଦେମା। ତ ବାବୁରେ, ଠିକ ଅଛି। ହରି ଦିନେ ରାଧା ଧୋବ ଶିଆଦି ମୂଲେ, ଆରେ ଗୋପୀ ଭାବ ଘେନି ବିହ୍ୱଲେ ହେଲେ। ଦିନେ ରାଧା ଧୋବ ଶିଆଦି ମୂଲେ, ଆରେ ଗୋପୀ ଭାବ ଘେନି ହେଲେ ବିହ୍ୱଲେ। ଆରେ ଗୋପୀ ବାପାଙ୍କ ନାମ ଦେସି ରାସେଶ୍ୱରୀ। ଗୋଲକପୁରୁ ଗୋପେ ଅବତରୀ ଆଲାଦିନ ଶକ୍ତି ରାଣୀ। ବରସନା ଗ୍ରାମରେ ଚନ୍ଦ୍ରସେନା ଘରେ ରାସେଶ୍ୱରୀ, ରାସେଶ୍ୱରୀ ଯେ, ରାସେଶ୍ୱରୀ ଯେ। ପ୍ରେମ ବିରହେ କାଲ କାଟଇ ରାସେଶ୍ୱରୀ ଯେ। ହରେ ସେ ରାଧା ସଙ୍ଗରେ ଅନନ୍ତ ପ୍ରେମ ଭାବ ପ୍ରଧାନରେ ବୋଲିଛି ମନ। ହରି ହେ ରାଧା ସଙ୍ଗରେ ଅନନ୍ତ ପ୍ରେମ ଭାବ ପ୍ରଧାନରେ ବୋଲିଛି ମନ। ବିଶେଷ ଅଟଇ ରାଜଦୁହିତା। ଏହା ମନୀଷ ବି କରଞ୍ଚ ଚିନ୍ତା ସାହିତ୍ୟରେ ଗୋପୀନାଥ। ମନେ ମନେ ଭାବି ସେଇ କୃତିବାସ ଦୀନବନ୍ଧୁ, ଦୀନବନ୍ଧୁ ହେ, ଦୀନବନ୍ଧୁ ହେ। ସେଇ କରତରେ ତ ମନରେ ଦୀନବନ୍ଧୁ ହେ। ତ ବାବୁରେ, ଆଜି ଗୁଟେ ମୁଇଁ ବିପଦରେ ପଡ଼ି ଯାଇଛେ। ବିପଦ ବୋଇଲେ? ହଁ ସଖା। କେନ୍ତା ବିପଦ? ତ ବାବୁରେ, ଆଜି ଗୁଟେ ମତେ ବଡ଼ ବିପଦଟେ ପଡ଼ିଛେ। କେନ୍ତା ବିପଦ? କେନ୍ତା ବିପଦ ଜାଣିଛ? ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ଆଚ୍ଛା। ସେଇ ଯମୁନା କୂଲେ ମୋର୍ ରାଧା ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛେ ବାବୁରେ। କେନ୍ତା କେନ୍ତା? ମତେ ଟୋଟାଲ ଭଲ୍ ନାଇଁ ଲାଗବାର, ଗୋଟା ଦେହଟା ମତେ ସେ ରାଧା ଚେହେରା ସବୁବେଳେ ଦିଶୁଛେ। ଯାହାକେ ଦେଖିଲେ ରାଧା। ହଁ, ଯାହାକେ ଦେଖିଲେ ରାଧା, ରାଧା, ରାଧା ଭଳିଆ ଲାଗୁଛେ। ତ ବାବୁରେ, ମୁଇଁ କାଣା କରମି ବୋଲୁଛେ? କେନ୍ତା କରମି ବୋଲଛ? ହଁ ବାବୁ। ଯେ ଆମେ ସେତାକୁ ଟିକେ ଡାକମା କାଁ ବୋଲଛେଁ। କାହାକେ? ଟାଇମ୍ ତ ହେଲାନ ଜାନିକି। ହଁ, ହେଥିର୍ ଲାଗି କାଟି ଦେବି, ଚାଲ। ଆମର ଦୁତି ବୁଢ଼ୀକେ ଟିକେ ଡାକମା କାଁ ବୋଲଛେଁ। ସତେ ଆସବେ? ଆସବେ? ଆଇବେ। ହେଁ? ସିଓର ଆଇବେ। ସତେ ସଖା? ତ ଡାକିଲେ ଆସବେ? ହଏ। ଆରେ ଡାକି ଡାକି କରି ଦୁତି ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ନାଇଁ କର ନା ଅଭିମାନୀ, କଥା ମାନି ଆସ ନା ଗୋ, କଥା ମାନି ଆସ ନା। ସେ ତାର ବିନା ରାଧା ନା ନାଇଁ ବୁଝୁଛେ ମନ। ଆରେ ଗୋପର ଫୁଟି ବାସୁଛେ ବାସା ଚନ୍ଦନ, ସେ ମୋର୍ ମାହୁ ଝରନା। ଏ ରହି ନାଇଁ ପାରେ ନ ଗୋ ଦୁତି ଧନ, ଧନ, ଧନ। ଆରେ ଜଲଦି ଆସ ନା। ଏ ବଚି ନାଇଁ ପାରେ ନା ମୋର୍ ଦୁତି ଧନ, ଧନ, ଧନ। ଆରେ ଦବଡ଼ି ଆସ ନା। ହେ, ହେ, ଲା, ଲା, ଲା। ଆସ ଗୋ ନବ ଛଏଲା। ଆରେ ଡାକି ଡାକି କରି ଦୁତି ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ଆରେ ଡାକି ଡାକି କରି ଦୁତି ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ଆରେ ନାଇଁ କର ଅଭିମାନୀ, କଥା ମାନି ଆସ ନା ଗୋ, କଥା ମାନି ଆସ। ଆରେ ଡାକି ଡାକି କରି ଦୁତି ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ନାଇଁ କର ନା ଅଭିମାନୀ, କଥା ମାନି ଆସ ନା ଗୋ, କଥା ମାନି ଆସ ନା। ସେ ତାର ବିନା ରାଧା ନା ନାଇଁ ବୁଝୁଛ ମନ, ସେ ତାର ବିନା ରାଧା ନା ନାଇଁ ବୁଝୁଛ ମନ। ଆରେ ଗୋପର ଫୁଟି ବାସୁଛେ ବାସା ଚନ୍ଦନ, ସେ ମୋର୍ ମାହୁ ଝରନା। ହେ ରହି ନାଇଁ ପାରେ ନା ମୋ ଦୁତି ଧନ, ଜଲଦି ଆସ ନା। ହେ ବଚି ନାଇଁ ପାରେ ନା ଗୋ ଦୁତି ଧନ, ଜଲଦି, ହାୟ ଗୋ ଜଲଦି, ହାୟ ଗୋ ଜଲଦି। ବାବୁ ହୋ। ଆରେ କାଣା ହେଇଛେ ଜାଣିଛ? ଆରେ ସଖୀ ସାଙ୍ଗେ ରାଧା ଯାଇଥିଲା ଯେତିକ ଯମୁନାକେ ପାନି ଆନି। ଦେଖଲା ବେଲୁ ଆଖି ଝୁମୁରା ନାଇଁ ଗୋ, ମରୁଛେ ପେଟେ ଗରମେ। ସଖୀ ସାଙ୍ଗେ ରାଧା ଯାଇଥିଲା ଯେତିକ ଯମୁନାକେ ପାନି ଆନି। ଦେଖଲା ବେଲୁ ଆଖି ଝୁମୁରା ନାଇଁ ଗୋ, ମରୁଛେ ପେଟେ ଗରମେ। ସେ ତାର ବିନା ରେ ଧନ ନାଇଁ ବୁଝୁଛେ ମନ, ସେ ତାର ବିନା ରେ ଧନ ନାଇଁ ବୁଝୁଛେ ମନ। ଆରେ ଗୋପର ଫୁଟି ବାସୁଛେ ଗୋପ ଚନ୍ଦନ, ସେ ମୋର ବାସ ଚନ୍ଦନ। ହେ ବଚି ନାଇଁ ପାରନ ଗୋ ଦୂତୀ ଧନ, ଜଲଦି ଆସ। ହେ ବଚି ନାଇଁ ପାରନ ଗୋ ଦୂତୀ ଧନ, ଜଲଦି, ଆରେ ଜଲଦି, ହେ ଗୋ ଜଲଦି ଆସ। ତ ବାବୁରେ, ଆସଲେ ଆମର ସଜନୀ? ଆଗୋ ଗୁଲାପ ଫୁଟିଲା, ମାଲି ମହକିଲା, କାହିଁ ଅଛୁ ଦୂତୀ ସହୀ? ଆଗୋ ଗୁଲାପ ଫୁଟିଲା, ମୋର ମାଲି ମହକିଲା, କାହିଁ ଅଛୁ ଦୂତୀ ସହୀ? ଏ ମୁଇଁ ଡାକୁଛେ, ଡାକୁଛେ, ଡାକୁଛେ ଗୋ। ହେ ଆସ ରେ, ଆସ ଗା, ଆସ ରେ, ଆସ ମୋର ଆସ ଗୋ ସପୁର ମୁହିଁ। ଏ ମୁଇଁ ଡାକୁଛେ, ଡାକୁଛେ, ଡାକୁଛେ ଗୋ। ଆସ ରେ, ଆସ ଗା, ଆସ ରେ, ଆସ ମୋର ଆସ ଗୋ ସପୁର ମୁହିଁ। ସଖା ହୋ, ଆରେ ରାଧା ଆନି ଦେବୁ ରସଧାନି। ତମେ ଜାନିଛ ପ୍ରେମର କାହାନୀ। ଆରେ କିଆ କେତକୀ ପରି ବାସୁଛେ। ଆରେ ଗୁଭା ମନ୍ଦାର ଗୁପେ ଫୁଟିଛେ। ନାଗୁରି ହିନକେ ଗଲା ଭମର। ନାଗୁରି ହିନକେ ଗଲା ଭମର। ଆରେ ବାଟ ଅଛ ସତା ଯୋଗୀ ସହି। ଏ ମୁଇଁ ଡାକୁଛେ, ଡାକୁଛେ, ଡାକୁଛେ ଗୋ। ଆସ ରେ, ଆସ ଗା, ଆସ ରେ, ଆସ ମୋର ଆସ ଗୋ ସପୁର ମୁହିଁ।